ບາຍດີທຸກຄົນ. ນີ້ຊິມາແກະຂອງເນາະ ສັ່ງຈາກຕິກຕັອກ. ຄົນຮູ້ບໍ່ວ່າເປັນຫຍັງ? ຮູ້ບໍ່? ຖ້າບໍ່ຮູ້ ດຽວຊິແກະໃຫ້ເບິ່ງ. ໂຕນີ້ບ່າວແອສັ່ງເກີບມາເນາະ 56 ບາດທຸກຄົນ. ຄືເກີບທີ່ໃສ່ກໍແບບ ມັນໃສ່ບໍ່ໄດ້ແລ້ວນະທຸກຄົນ. ດຽວຊິໃຫ້ເບິ່ງເດີ ວ່າມັນເປັນຈັ່ງໃດ ເກີບເກົ່າທີ່ບ່າວແອໃສ່ຄູ່ມື້ ເຮັດງານມາເດືອນໜຶ່ງ ສອງເດືອນ. ນີ້ເຫັນບໍ່ທຸກຄົນ? ປະໂຕ ເບິ່ງພີ້ ແບບມັນຄືແບບວ່າມັນແບບໃສ່ມັນໄປເບິດຫັ້ນນະ. ກໍຄືມັນຍັງດີຢູ່ເດ້ທຸກຄົນ ທໍ່ແຕ່ວ່າຂ້າງໃນມັນໄປເບິດແລ້ວເນາະ. ໃສ່ມາໄດ້ປະມານນີ້ແຫຼະ ໃສ່ແບບນີ້ມາປະມານ 2 ເດືອນແລ້ວເນາະ ບໍ່ໄດ້ຊື້. ມື້ນີ້ກໍເລີຍວ່າຕັດສິນໃຈຊື້ເອົາເລີຍຊະ ເພາະວ່າມັນແບບຄືຊິບໍ່ໄຫວແຮງແລ້ວເນາະ ມັນໄປບໍ່ໄດ້ແລ້ວ ກໍເລີຍຕັດສິນໃຈຊື້ໃໝ່ຊະ. ນີ້ກະຊື້ໃໝ່ກະ 56 ບາດເດີທຸກຄົນ. ຄັກກວ່າຕົວນັ້ນ. ນີ້ງາມບໍ່ທຸກຄົນ? 56 ບາດ. ສຳລັບບ່າວແອນີ້ກໍວ່າງາມຢູ່ເດ້ທຸກຄົນ 56 ບາດເນາະ. ເກີບເກົ່າກະ ສາຍມັນກໍຍັງດີໆເດ້ທຸກຄົນ ເພາະແຕ່ວ່າຂ້າງໃນມັນໄປເບິດແລ້ວ ປວງ ບໍ່ມີຮອດໃສ່.